ሰላመትነ ከበቶ ትረይብ ወቅሩብ እንዴ ገብአኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እክል ሕድ እብ ወክድ ስቱድዮና ሰዓት 8 ገብአ ሀላ። ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ትብረዓት እግል ዳፍዖት ቫይረስ ኮሮና ገብእ ሀላ። ዲበ ምግብ ህድግ ዲብ ፈዓልየት ለፈግረ መምሬሕ ሰርገላ። ዲብ ዐሰብ ፈዓልየት መምሬሕ መዳፍዐት ቫይረስ ኮሮና ሰኒ ገይስ ክም ሀለ ሸረሐ። ዲበ ቻይና ዐደዮ ፊቃዶ አረይ ግሽለት ገብአ። መነዘመት ነብራ ወሐርስ ወራታት ልትዓገል ዲብ አንበጣ ገብእ ሀላ። ማሊ አንፋር ሕዝብ ሒራን ሕሩይን ፋግራም ሀለው። ተፋሲሉ እግል ንትዐዴ፣ እትሊ ዐለምና ዲብ ብቆት ገሽለት ቫይረስ ኮሮና ክሪት እቱ ለህሌት ወክድ፣ ሕኩመት ኤሪትርያ ሸዕባ ምን ዐደዮላ ሕማም እግል ታድሒን ነስኦ ለህሌት ምስዳር እግል ትትዐወት፣ ዲብ ዐድ ወካርጅ ለነብሮ መዋጥኒን ተሐዴ ሕበር እብ መሻረከት ሕበር እባ ትብል ስቅራት ዲብ መዳፍዐት ድድ ገሽለት ቫይረስ ኮሮና ለለውዕል ናይ ማል ወመዋት ትብረዓት ወዳ ሀለው። እብ አሳስ እሊ፣ ዲብ አሜሪካ ለነብሮ ኤሪትሪን ዲብ ቀበት ሐቴ ሳምን ዝያድ 2.7 ሚልዮን ዶላር በረዐው። ሰፋረት ኤሪትርያ ዲብ አሜሪካ ዲብ ኤሬና እተ ነድአተ ሐብሬ፣ ምናት ሀያባ ማል 938,385 ዶላር ዲብ ከዝነት ኮቫድ 19 ክምሰል አታ፣ ለተርፈ ህኒ እብ ገበይ ኦንላይን ወወሳይቅ ባንከት ልትጃማዕ ክም ሀላ አተመረት። እላ ሳምን እላ ለአተላሌት አወለይት መርሐለት ትብረዓት ሻፍግ፣ እግል መዳፍዐት ቫይረስ ኮሮና ዲብ ኤሪትርያ ምስላ ዲብ አሜሪካ ለሀላ ቴለል ገሽለት እብ ገበይ መምሬሕ መትረያም እጅትማዒ ወኢፈጊር ምን ቤት ክቡድ ምንመ ዐላ፣ ዲብ ዐድ ለነብር ኤሪትሪ ላኪን ዲብ አርበዕ እብ ቴሌኮንፈረንስ ምን ረይም ለትነዘመ እጅትማዕያት እብ ብዝሐ እንዴ ሻረከው፣ ዐድነ ወሸዐብነ እብሊ ክቡድ ወለልልዔ ሕማም እግል ልሳድፎም ለቀድር መሻክል እግል ልጋብሆ እግል ሊዶ እተ ቡ ዋጅብ መዋጥን ሐኮመ ሀድገው ዕዉት ወተአሪካይ ትብረዓት ክምሰል ወደው ሰፋረት ኤሪትርያ ዲብ አሜሪካ አፍሀመት። እሊ ክና ዲብ እንቱ፣ አንፋር ወከይል ዲፕሎማስየት ኤሪትርያ ዲብ አሜሪካ፣ ካናዳ ወአውሮፓ ናይ ዋሬሕ ድፍዕየቶም፣ አንፋር ሰፋረት ኤሪትርያ ዲብ ርያድ ስዑድያ ሄነ 15,000 ዶላር በረዐው። እሊ እብ አሸብህ ኤሪትሪን ስካን ድወል እስካንዲኒቭያ ኦሮት ሚልዮን ክሮነር ሽዌደን ልትባርዑ ተለው፣ ስካን አስመራ አሰይድ ፍሳይ አንገሶም 10,000 ናቅፋ፣ አሰይድ አሮን ገብረክርስቶስ 1,000 ናቅፋ፣ ዲብ ባንከት ወጠንየት እግል እሊ ሀደፍ ዲብ አትከሰተ ዕልብ ሕሳብ 120.101.53 አተው። እት ምውዳቅ ጸሓይ ስዑድያ ለነብሮ መዋጥኒን እብ ጀህቶም፣ እብ አፍራድ ወመትናዛም እበ ወደወ ትብረዓት ዲብ ቀበት ክልኤ አምዕል 161,500 ርያል አፋግረው። ለትብረዓት ማሕበር መካይን ዋይት 100,000 ርያል፣ 74 ነፈር ህኒ እብ አፍራድ 31,500 ርያል፣ ማሕበር ወጠን አዋልድ አንሳት ፈሬዕ ጅዳ 10,000 ርያል፣ ጃልየት ጅዳ ሄኒ 20,000 ርያል ክምሰል በርዐው ምን ቁንስል ዓም ኤሪትርያ ዲብ ጅዳ ለበጽሐተነ ሐብሬ አተአመረት። ኤሪትሪን ስካን ብሪጣንያ ወቅብለት አየርላንድ ሄኒ እብ ሕኩመት ወሸዕብ ኤሪትርያ ገብእ ለሀላ ግድላ ድድ ገሽለት ቫይረስ ኮሮና እግል ልሰንዶ እበ ነስኦ መባደረት ሻፍገት፣ ዲብ ቀበት ስስ አምዕል ዝያድ 55,000 ጀኔሕ እንዴ ትበረዐው ለመዳፍዐት እንቡታም ሀለው። እምበል እሊ፣ አሰይድ ሮቤል ተወልደ ሀብቱ ለልትበህል ዲብ ኦክላንድ ካሊፎርንያ ለነብር እስክ ሕማም ቫይረስ ኮሮና ምን ኤሪትርያ ስርት፣ ዲብ አስመረ ሻሬዕ ዐሪርብ ለሀለ ፍንድቅ መርሐባ ውዛረት ዓፍየት እግል ትትነፈዕ እቡ ሰለመዩ። እዳረት አቅሊም ምግብ ዘህረት ቫይረስ ኮሮና እግል ትሸነክ ለፈግረ መምሬሕ እብ ተማም ወዴ ፍዕል እግል ለአውዕል እግል ለህለ ለወጅቦ መትአያስ ወእግል ትግበእ ለቡ መዓወናት እቱ ለልሀድግ እጅትማዕ ዲብ ዮም 3 ማርስ ሰርገላ። ዲብ ዮም 3 አብሪል ሰርገላ። እተ ሙደራእ ምዴርያት ለሻረከው እቱ ህድግ መመቅርሓይ ሸቅል አቅሊም ምግብ አሰይድ ዘርኢት ተወልደብርሃን እግል ሸነኮትላ ዝህረት እብ ሕማም ሕኩመት ኤሪትርያ ለፈግረ መምሬሕ ወሽሩጣት እብ ተማም ወዴ ፍዕል እግል ልውዓል ሙደራእ ምዴርያት ወመመቅርሓይ ሸቅል እብ አውለውየት ለሻርከ እቱ ክምሰልቱ ሐቆለ ሸርሐ፣ ፈዓልየቱ ለትከስስ ሐብሬ እብ ተፋሲል ቀደመ። አሰይድ ዘርኢት እንደ አትለ እትሊ እዋን ብጽዓ እግል ሸነኮትላ ዝህረት ለእግደ ሕርያን ለፈግረ መምሬሕ ዴ ፍዕል አውዓሎት ክምሰልቱ ሐቆለ ሐበረ። ሙደራእ ምዴርያት መስኡልየት ውቅል እግል ለርፍዖ ክምሰል ወጅብ ሐበረ። መሽተረከት እብ ጀህቶም መሕገዝ ማይ ሲቶ ለእግዳ ምሽክለት ጋብእ ክም ሀላ፣ ሐል እግል ልግበእ እግሉ ዲቡ ለልብል ወብዕድ ረአይ ቀደመው። እት እዳረት አቅሊም ምግብ መስኡል ክደማት ነዲፍ ማይ ወርስሓት ጥሉል ጂኦሜትራ ዮሃንስ ማሉ እተ ሀበየ ሐብሬ፣ ለምሽክለት እግል ትርሄ ልትከደም ክም ሀላ ሐቆለ ሐበረ፣ እግላ ካጥ ለየአተው እቱ ወመሕገዝ ለቡ 33 ቦጣት ውዙዕ እቱ ክም ሀላ ሸርሐ። ዲበ አቅሊም ምግብ እብ ሓለት ገሽለት ክሮና እንደ አመስመሰያ ለፈግረ መምርሕ ለኬደያ ዲብ ዐውል ሓጃት እስትህላክ ለወሰከያ ወምን ብዕድ ምን ቃኑን በረ ላቱ ወራታት ዲበ ወድያ ለትረከበያ 386 ደካኪን ወመአሰሳት ዚባ ሐምሌ ምስዳር ትትነሰእ እተን ህሌት። ለፈርዕ ንዛም ወቃኑን ምስዳር ለትትነሰእ እተን መአሰሳት 223 ዲብ ዚባ ሐምሌ ለሸቅያ ዲብ ገብአ ክም ክብደትላ ወድያሁ ለህለያ ኪደት ክል ምነንካ ምን 20 እስክ 25 አልፍ ናቅፋ ቅራመት ደፍዐያ። ለተርፈያ 63 መአሰሰት ህዬ ናይ ደቢእ ምስዳር ትትነሰእ እተን ህሌት። ውዛረት ትጃረት ወሰናዐት ዲብ ዮም 21 ማርስ እተ አፍገረቶ ሸሬሕ ምና፣ ዲብ ዮም 20 ፋብራይር ሰነት 2020 ለልውዕል ዐውል ለለአዘብያ ብዳዐት ሕብኤ ለጸንሐ አውመ አለብዬ ለልብላ እብ አሳስ አዋጅ ኢራቴዕ አግቡይ ሸቅል ቃኑን ተጃረት፣ 225 ዲብ ረአስ 2002 እስክ መትገላም ወነሲእ ርክሰት ለትበጼሕ ምስዳር ቃኑን ትርድት ክምሰል ትትነሰእ እቱ ሕቡር ዐለ። እት መዲነት ዐሰብ እግል ዳፍዖት ገሽለት ቫይረስ ኮሮና እብ ዐውል ልጅነት ለፋግራ እብ ሐረከት አዳም ወመካይን ክምሰሉመ ደቢእ መአሰሳት ሃይባት ክደማት ወአዳካታት ለረከዘ መምሬሕ ሳብት ምንመ ሀላ፣ ምን ቀደሙ እግል ልትአየሰ እቡ ለቡ ዲቡ ክዩድ ክምሰል ልትርኤ ተሐበረ። እብ አሳስ ሐብሬ ወከይል ኤሬና፣ ዕዳጋ ንዋይ ዲበ ሸቅል ንዙም ክምሰል ህሌት፣ መአሰሰት አስንዮት ዐጀላት፣ አካናት ስተይ ዓዳት ወጽርበት ዕጨይ ወሐጺን ላኪን ክድመት ለሀይባ ክም ሀለያ ተአመረ። ዝያድ ኩሉ ሄኒ፣ ለምን እሊ ሕማም ወመሻክሉ እግል ልድሐኖ ምን መዳርስ እንዴ ባጥረው ዲብ አብያቶም ክምሰል ልትገሰው ለገብአው ደራሳ፣ ዲብ ድዋራቶም እግል ልተልሀው ወዲብ ዐጀላት እንዴ ገራበተው ዲብ ልትሐረኮ ልትረአው ሰበት ሀለው፣ ዋልዴን ከባደትለ ብቆት እንዴ ፈመው እግል ልክርዕዎም ሊካ ትቀደመት። ሓይሳም ወሓይሳት መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ዲብ ቻይና ዐደድ ዝህረት ቫይረስ ኮሮና ዲብ ባሕ ክምሰል ከረ እተ ልትሐበር ዲቡ ለሀላ ወክድ ዮም 4 አብሪል ፊቃዶ እበ ሕማም ናይለ ሞተው ዝያድ 3000 ነፈር ገብአት። ለበ ለክፍ መዳፍዕ አብጠሮት ሐረካት እተ ክምሰሉመ ጥርምብላት መካይን፣ ባቡር ምድር ወባክራት ለተላ በርናምጅ እት ኩለ ለደውለት እግል መደት 3 ደቂቀት ክምሰል ገብአት አመረ። እብ አሳስ ተቅሪር ዓፍየት እስክ እላ ዲብ ቻይና እብ ዓመት 81639 እብ ቫይረስ ኮሮና ዲብ ለሐሞ፣ 3326 ሄኒ ሞተው። ቻይና ሐዲስ ጅንስ ቫይረስ ክምሰል ሸባ ዲብ ወሬሕ ኖቨምበር ናይ ሰነት 2019 እግል መነዘመት ዓፍየት እዲነ ሐቆለ ሐበረት። ለሕማም ዲብ 206 ድወል ወውላየት ክምሰል አማደደ ተቃሪር ለሐብሮ። ለበዝሐ ዕልብ ሐመይም ናይላ ቫይረስ ዲብ ምውዳቅ ጸሓይ ኦሮባ ክምሰልቶም ለልሐብሮ ተቃሪር፣ እብ ገሽለትለ ሕማም እዙያት ለህለያ ኢጣልያ ወእስፓንያ ህኔ ዐደድ ሞት እብ ቅያስ ውቅል ክምሰል ወሰከ እተን ልሸረሕ ሀላ። እት መቃብሉ እተ ድወል ሐዲስ ዝህረት ናይለ ሕማም እግል ተአንቅስ ሰበት አንበተ፣ ዲብ ክርዐትለ ሕማም ለትነስአ ምስዳር ወመምሬሕ ትሩድ ፍሬ እግል ልርኤ ክምሰል አንበተ ልሸረሕ ሀላ። ዲብ ኢጣልያ ዝያድ 14600፣ ዲብ እስፓንያ ሄኒ ዝያድ 11100 ነፈር እበ ቫይረስ እንዴ ሐመው ዲብ መይቶ፣ ዐደድ እበ ቫይረስ ለጸበጠው ሄኒ ዲብ ክል ምነን ዝያድ 119000 ባጽሕ ሀላ። እትሊ ወክድ እሊ ለአባዝሐ ቅያስ ሕማም ቫይረስ ኮሮና ስጁል ዲበ ለሀላ አሜሪካ፣ ዲበ ሐልፈየ 24 ሰዓት ዝያድ ሰር ምኖም ዲብ ኒውዮርክ ክምሰልቶም ለሸርሐው 1480 ነፈር ሰበት ሞተው። ዕልብ እበ ቫይረስ እንዴ ሐመው ለሞተው አንፋር ዲብ ዝያድ 7000 ክምሰል ዜዳ ተቃሪር ዓፍየት ሐበረው። እብ ደረጀት ዐለም እብ ዓመት ዝያድ ኦሮ ሚልዮን ወምእት አልፍ ነፈር እበ ቫይረስ ኮሮና ዲብ ለሐሞ፣ ዝያድ 95200 ሄኒ ማይታም ሀለው። ዝህረት ቫይረስ ኮሮና እግል አብጠራ ብዝሓት ድወል ለተአብዐሁ ዐግል እቡ ለህለያ መናዕ ሐረከት ዲበ ክምሰልሁመ ደቢእ መዋሰላት እርድ፣ ጀው ወበሐር ለከምክም ምስዳራት ትሩድ ዲበ ወራር አንበጣ ባዶብ ልትረአ ዲበን ለሀላ ድወል ድድ ባልዒን ስራይ እግል ልዳሌ ለገብእ ወራታት ዕንቁፍ ክምሰል ሀላ፣ መነዘመት ነብራ ወሐርስ መነዘመት መጅልስ ቅራን በህለት FAO ሐበረት። ለመነዘመት እተ ሀበቶ ሸሬሕ ዲብ መንጠቀት ምፍጋር ጸሓይ አፍሪቃ ርኡይ ለሀላ ወራር አንበጣ፣ እት እተይ ሐርስ እግል ለእጅርያ ለቀድር ከራብ ዲብ ዘይድ መጽእ ክምሰል ህሌት ሐቆለ ሸርሐት፣ እግል ራቀቦቱ ለትገብእ ጅህድ እብ ሰበብ በጢር መዋሰላት እዙይ ክምሰል ሀላ አፍሀመት። ኬንያ ለዐለ እግላ ስራይ ድድ ባልዒን ዲብ ደረጀት ከሊስ ባጽሕ ክም ሀለ ለሐበረት ለመነዘመት፣ እብ ሰበት እሊ ሄኒ እግል ራቀቦት ለባልዒን ገብእ ለጸንሐ ናይ ረሽረሾት ደዋ አሽቃላት ሰበት በጥራ፣ ለፈርሀት ዝያደት ክምሰል ህሌት መነዘመት ነብረ ወሐርስ ሕዝርት ህሌት። ዲበ መትፈራይ አንበጣ ለትናስብ ሓለት ጀው እበ ለከልቀቶ ምን ደነግብ ናይለ ሐልፈት ሰነት እንደ አንበታ፣ ዲብ የመን ለፈረ ዐሸል አስክ ጀህት ምፍጋር ጸሓይ ሰበት ጋዕዛ፣ ዲብ ሶማል፣ ኢትዮጵያ ወኬንያ ዲበ ሐልፈ ዐሰሮታት ስኒን ለትኬለማ ክምሰልቱ ትሀደግ እቡ ለሀላ ባልዒን ክምሰል ረአ ልትአመር ሀላ። ለዐሸል አንበጣ ዲብ ኡጋንዳ፣ ግብለት ሱዳን ወታንዛንያ ክምሰል ጌሳ ወዲብ እተይ እብ ቀሊል ኢልትወገም ደማር ክምሰል አጅራማ ለልትፈቀድ ቱ። እሊ ክእነ ዲብ እንቱ ዝህረት ቫይረስ ኮሮና እግል ልክረዐ ናይ ጅዋ ወበሐር ሕዱደን ዳብአት ለህለየ ድወል፣ ዲበ ቀደሚ ሰደይት እንሳንየት ለልውዕል ክጡጥ እግል ልፍተሐ መአሰሰት መነዘመት መጅልስ ቅራን ሊካሀ ቀድመት ህሌት። ዲብ ምብዝሑ ዲብ ገበይ ዐቦት ለህለየ ድወል እብ ዓመት ድወል ምውዳቅ ጸሓይ አፍሪቀ ህኒ እብ ፍንቲት መሐገዝ ዲብ መዳፈዐት ሕማም ለልትነፈዕ ፍቲት ለሳድፍ ሰበት ሀላ፣ ዲብ ዓፍየት ፈርሀት ክልቅት ክምሰል ህሌት ተቃሪር መነዘመት መጅልስ ቅራን ለሐብሮ። እተ ለሐልፈት ሳምን ዲብ እንክር ቅብለት ናይላ ደውለት ምስል ሜርሓይ ምነ እግደ መትቃወመት ጀህት ማሊ ላቱ ስሞይላ ሲሲ ለተዐዘገው አንፋር ናይለ ሕዝብ ለሐምስ ምኖም ዲብ ዮም 3 አብሪል ክምሰል ጠለቀው ዔማታት አክባር ሸርሐያ። ምናተ ለእስክ እለ እባ ጅንስየቶም ለኢተአመረት ሙሰልሒን ለተዐዘጋ ሲሳ ወብዕዳም ሰለስ አንፋር ለሕዝብ ምክራዮም ክምሰል ኢትረከበት ተሐበራ። ሰብ ሰልጠት ናይለ ህቱ ለመርሐው ሕዝብ ዲበ ሀበው ሐብሬ፣ እግለ ሲያሲ ወምስሉ ለተዐዘገው እግል ለአፍግሮ ህድግ ገብእ ክም ሀላ፣ ዲብ ዮም 3 አብሪል እተ ለሀበው ሐብሬ አትአመረው። ለሜርሓይ ሕዝብ መትቃወመት እግላ ዲብ እንቡተት ናይ እላ ሳምን ለገብእ ሕርያን መጅልስ ዲብ መንጠቀት ቲምቡክቱ አትፋዝዖት እተ ገብእ ዲቡ ለዐለ ወክድቱ ለተዐዘገ። እተ ድዋራት ምስል አልቃዒዳ ዕላቀት ትርድት ለቦም ሙሰልሒን እብ ብዝሔ ክምሰል ለተሐርኮ ወህጁማት ክምሰል ወደው ተቃሪር ለሐብሮ። ሓይሳም መተቅብለት ናይ ዮም ምሴት አክባር ትግረይት ዲብለ ተምም ሀላ። ምስል ለተለ በርናምጃት ምሴት ኬር ወበርከት።